ନମସ୍କାର ଦର୍ଶକ ବନ୍ଧୁ, ଶ୍ରୋତା ବନ୍ଧୁ। ଆଜି ପବିତ୍ର ଦଶହରା ଉପଲକ୍ଷେ ଆଜି ଆମେ ଅଛୁଁ ବରଗଡ଼ ଜିଲ୍ଲା ଗାଇସିଲେଟ ବ୍ଲକର ଆମେ ବରିହା ପୁଖାପାଣି। ଆମର କେନ୍ତା ହେଟା ଛକଟା ଆମର? କେନ୍ଦୁଭଟା ଛକ। କେନ୍ଦୁଭଟା ଛକରୁ ଆମର ସୋନପୁର ଆଡ଼ୁ ଆଇଲା ବେଲକେ ଲେଫ୍ଟ ସାଇଡ୍‌ରେ ଆସ୍ଲା ବେଲକେ କେନ୍ଦୁଭଟା ଛକରୁ ଲେଫ୍ଟ ସାଇଡ୍ କାଟ୍ଲା ବେଲକେ ଆମର ବରିହା ପୁକାପାଣି ଗୁଟେ ଗାଁଟେ ପଡୁଛେ। ଆଉ ସେ ବରିହା ପୁକାପାଣିର ଡ୍ୟାମ୍‌ରେ ଆଜି ଆମେ ଦଶହରା ମନଉଛୁ ମା ଦୁର୍ଗା ଦେବୀଙ୍କର ଉପଲକ୍ଷେ। ଆଉ ସେଇ ଜାଗାରେ ଗୁଟେ ମା ଦୁର୍ଗା ଦେବୀଙ୍କର ଉପଲକ୍ଷେ ଆମେ କିଛି ତାଙ୍କୁ ଆରାଧନା କରି ଆମେ ଆଜି ସମସ୍ତେ ମିଶିକିରି ଯେନ୍ଟାକି ସୁରେଶ୍ୱରୀ ଦଣ୍ଡ ନୃତ୍ୟ, ତତ୍ ସହିତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ପାୟଲ ଟିଭି, ଆପଣମାନେ ସମସ୍ତେ ଜାଣିଛନ୍ ଘରେ ଘରେ ପୁରା ଅମିତ କ୍ରିଏସନ୍, ଅମିତ କ୍ରିଏସନ୍ ଆପଣମାନେ ସମସ୍ତେ ଜାଣିଛନ୍ ଘରେ ଘରେ ପୁରା କିଷାନ ସମ୍ବଲପୁରୀ ଆପଣମାନଙ୍କର ହୃଦୟକେ ଛିଁ ଦେଇଥିବା ନିଶ୍ଚିତ ରୂପେ ଜାଣିଥିବେ। ଆଉ ଏଇ ତିନିଟା ଚ୍ୟାନେଲ୍ ସହିତ ଆମର ଅମିତ କ୍ରିଏସନ୍, ପାୟଲ ଟିଭି, ତାପରେ କିଷାନ ସମ୍ବଲପୁରୀ, ତତ୍ ସହିତ ଆମର ବନ୍ଧୁଗଣ ଏବଂ ତତ୍ ସହିତ ଆମର ସୁରେଶ୍ୱରୀ ଦଣ୍ଡ ନୃତ୍ୟ, ଏଇ ଜାଗାରେ ଆମେ ଆସି ଆମର ସେ ଡ୍ୟାମ୍‌ରେ ଆଜି ଗୋଟେ ମାଙ୍କର ଆରାଧନା ଉପଲକ୍ଷେ ଆମେ କିଛି ମାଙ୍କୁ ଅର୍ପଣ କରିକିରି ଆମେ ତାର ମାନେ ଆମେ ତାଙ୍କର ଭୋଗ ପ୍ରସାଦ ଆଜି ମାନେ ପାଉଛୁ। ଆର୍ ଆପଣମାନେ ନିଶ୍ଚିତ ରୂପେ ଭଲ ପାଇବେ ଇ ତିନି ଚ୍ୟାନେଲ୍‌କେ। ଇ ତିନି ଚ୍ୟାନେଲ୍‌କେ ଆପଣମାନେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆର୍ ଇ ଚ୍ୟାନେଲ୍ ମାନକୁ ଆପଣମାନେ ଜାନିଥାଉନ୍, ଆଗାମୀ ଦିନରେ ବହୁତ ସୁନ୍ଦର ସୁନ୍ଦର ଚରିତ୍ର, ସୁନ୍ଦର ସୁନ୍ଦର ତାମାନେ ଆମର କଳାକୃତି ଗୁଡ଼ାକ ଏଇ ଜାଗାରେ ଆସବା ନିଶ୍ଚିତ ରୂପେ। ଆର୍ ଆପଣମାନେ ଜାନବେ। ଆର୍ ସେ ଉପଲକ୍ଷେ ଆମର ଜିତ ଶବର ଦୂତୀ ଅଛନ୍, ସେ ପଦେ କିଛି କହିବେ। ନମସ୍କାର। ଆର୍ କାଣା କହେମା, ଆଜି ଆଜ୍ଞା ମାନେ ସାଙ୍ଗେ ଆସିକି ଦଶହରା ମନାଉଛୁ, ବହୁତ ବଢ଼ିଆ। ଟେନସନ୍ ନାଇଁ। ଆଶ୍ଵିନ ମାସର ଦୁର୍ଗା ପୂଜା ମା ଦୁଲକି ଯାଉଛେ। ଆରେ ଆଶ୍ଵିନ ମାସର ଦୁର୍ଗା ପୂଜା ଦୁଲକି ଯାଉଛେ। ଇ ନିଶା ରାତି, ଇ ନିଶା ରାତି ଦୂତୀ ବୋଲି କେନ୍ ପିଲା ଡାକୁଛେ। ଆର୍ ଅନ୍ଧାର ରାତିର୍ ଭାପି ରତି ମା ଭାବେ ଡାକୁଛେ। ଆର୍ ଅନ୍ଧାର ରାତିର୍ ଭାପି ରତି ଭାବେ ଡାକୁଛେ। ଇ ନିଶା ରାତି ଦୂତୀ ବୋଲି କେନ୍ ପିଲା ଡାକୁଛେ। ଆର୍ କେନ୍ ପିଲା ଡାକବା? ନିଜେ ସେ ପରମ ବ୍ରହ୍ମ ପରମେଶ୍ୱର, ଦୂତୀକେ କିଏ ଡାକବା? ଦୂତୀ ଗୋ ଆଜି ଭେଟିଛେଁ ସପନ। ଉଡ଼ା ପିଲା ଉଡ଼ା। ଧନରେ ଆଜି ଭେଟିଛେଁ ସପନ। ଆର୍ ସପନର ସୁରେ ସେ କଦମର ମୂଲରେ ଏ ଜନେ ଚୁରେଇ ନେଲା ମୋର୍ ମନ। ଆର୍ ସପନର ସୁରେ ସେ କଦମର ମୂଲରେ ଏ ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ ଆଜି ଭେଟିଛେଁ ସପନ। ରାନୀରେ ଆଜି ଭେଟିଛେଁ ସପନ। ଧନରେ ଆଜି ଭେଟିଛେଁ ସପନ। କାଁ ସପନ ଭେଟଲା ଗୋ? କାଁ ସପନ ଭେଟ? କହିଦେମି? ହଏ। ଏନ୍ତା ସପନଟେ ଭେଟିଛେଁ ଯେ କେହି ମୋର୍ ଏନ୍ତା ସପନ ନା ଭେଟିଛେ। କହି ଦେଖ ତ। କହି ଦେଖିମି? ଆଗୋ ସପନର ସୁନ୍ଦରୀ ସପନେ ଆଏଲା, ସେ ମୋର୍ ବସଲା ମଝା କୁଲେ। ସପନର ସୁନ୍ଦରୀ ସପନେ ଆଏଲା, ସେ ମୋର୍ ବସଲା ମୋର୍ ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହିରେ ଚୁମା ଯୁଡ଼େ ଦେଲା ଗେଲେ। ଏ ମା, ଦାଁତ ବି ପଡ଼ି ଯାଇଛେ ଦେଖ। ଏ ପିଲା, ବେଶୀ ନାଇଁ କାନ୍। ତୁଇ ଦୂତୀ ଲାଗି ବୋଲି କାଁ କାନ୍ଦୁଛୁ? ଆଗୋ ସପନ, ଆର୍ ସପନର ସୁନ୍ଦରୀ ସପନେ ଆଏଲା, ସେ ମୋର୍ ବସଲା ମୋର୍ ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେଇରେ ଚୁମା ଯୁଡ଼େ ଦେଲା ଗାଲେ। ତାର ମୁହଁନୁ ଝରୁଥା ମହୁ କି ମିଠା ଯେ, ହେଟା ବାରି ନାଇଁ ହେଉଥା ଧନ। ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍, ହେତାର୍ ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା, ସେନେ ମୁଇଁ କାନ୍ଦୁଥାଏଁ ବସି। କନ୍ଦା ଲାଗି ଯାଉଛେ। ଦୂତୀ ଗୋ, ଦିନା ଚାରି ହେଲା, କେତେ ସୁନ୍ଦର କଥାବାର୍ତ୍ତା। ହେଲେ କାଁ କରବ ଧନ, ଆଦିନୁ, ଇ ଦଶରା ଦିନୁ, କାଣା କହି ମୋର ଧନ, ଆଗୋ ସପନ, ମାନେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍, ହେତାର୍ ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା, ସେନେ ମୁଇଁ କାନ୍ଦୁଥାଏଁ ବସି। ବସି। ଆରେ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ କାନ୍ଦବାରଟାର ବନ୍ଦ ନାଇଁ କରେ ଦୂତୀ, ତମେ ଯଦି ତାହାକେ ନାଇଁ ଦେବ ବୋଲେ। ଆରେ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଦୂତୀ ଗୋ, ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ଉଡ଼ା ପିଲା, ଉଡ଼ା, ଉଡ଼ା। ସୁନାରେ ଆଜି ଭେଟିଛେ ସପନ। ଆର୍ ସପନର ସୁରେ ସେ କଦମ୍ବର ମୂଲରେ ମୁଇଁ ଶୁଇଲା ବେଲକେ ଯଦି ତୁ ସପନ ଭେଟି ଦେଇତି, ମତେ ଏତ୍କି ନାଇଁ ବାର୍ତ୍ତା ଗୋ ଦୂତୀ। ଏ ମା, ଚେତିକିରି। ମୁଇଁ ଦିନ ବେଲିଆ ଚେତି ଚେତିକିରି ଏନ୍ତା ବତରେ ସପନଟେ ଭେଟି ଦେଇଛି ଯେ ମୋର୍ ମନଟା ଚୁରେଇ ନେଇଗଲା। କିରା କହୁଛ? କିରା କହୁଛ? ତମେ ବୁଝି ନାଇଁ ପାରୁଛ? ଦୂତୀ ଗୋ, ଆଗୋ ସପନର ସୁରେ ସେ କଦମ୍ବର ମୂଲରେ ଏ ଜନେ ଚୁରେଇ ନେଲା ମୋର ମନ। ଉଠ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। କାଣା କହିବି ମୋର ଧନ, ମୋର ରାଧା ନାଇଁ ଖାଲି ହାନି ଦେବ। ଆଜି ଦର୍ଶକ ବନ୍ଧୁ, ଶ୍ରୋତା ବନ୍ଧୁ, ଆମର ଯାହା କୌଣସି ପ୍ରକାର ଭୁଲ ଥିଲେ ଆପଣମାନେ ମାଫ କରିବେ।